ຣັດເຊຍຕາຍໜາວ ຍອມຈຳນົນ. ເຫັນແລ້ວບໍ່ເລື່ອງຄວາມຈິງມັນ? ເອົ້າ ພໍເຂົ້າໃຈແລ້ວບໍ່ ວີເຊີ ວ່າເປັນຫຍັງຈັ່ງມີຄົນນັ້ນເປັນແບບນັ້ນ? ເປັນຫຍັງຈັ່ງບໍ່ມີຄົນ ບໍ່ມີເຮືອນນອນ ໄປນອນຢູ່ໃນແຄມຖະໜົນ? ບໍ່ແມ່ນເຂົາບໍ່ມີເຮືອນນອນເດ້. ເຂົາມີເຮືອນນອນ, ເຖິງຈະເອົາເຮືອນໃຫ້ມັນນອນ ມັນກໍບໍ່ນອນ. ຂ້າພະເຈົ້າໄປເບິ່ງເມືອງອາເມລິກາ ບາງເມືອງຫັ້ນນະ ມັນຮ້າງໄປນະ. ເຂົາຮ້າງໄປນຳຫຍັງ? ຄົນອາເມລິກາເຂົາຍ້າຍໄປຕາມເຂົາຢາກຍ້າຍເດ້. ເຂົາບໍ່ໄດ້ຢູ່ບ່ອນເກົ່າເດ້. ມີບາງເມືອງຖິ້ມໄປເປັນເມືອງເລີຍ ໜີໄປ ໄປນຳເລ ໄປນຳລາບ ໄປນຳງານ ໄປນຳການ. ເຂົາບໍ່ສົນໃຈນຳເຮືອນ. ເຮືອນບໍ່ມີຄົນຢູ່ບາງເມືອງນະ. ຂ້າພະເຈົ້າກາຍໄປ ລົງໄປແຖວອັນນັ້ນນະ. ມີເມືອງຮ້າງໄດ໋ພີ່ນ້ອງ. ກະຊິບໍ່ແມ່ນຮັບບໍ່ໄດ້ ເພາະວ່າບໍ່ຮູ້ເດ້ ທ່ານແທນ ບໍ່ຮູ້ໄດ໋ ບໍ່ເຫັນໄດ໋. ເຫັນແຕ່ເຂົາຖ່າຍວິດີໂອມາ ກໍເຫັນວ່າແມ່ນມັນເປັນແບບນັ້ນເບິດອາເມລິກາ. ເຮົາຕ້ອງເຂົ້າໃຈວ່າຄົນທີ່ມາຈາກລາວ ຄົນທີ່ມາຈາກປະເທດອື່ນ ຕີນຖີບເມືອກໍບໍ່ເມືອ. ແປວ່າຫຍັງ? ຄັນມັນບໍ່ດີ ເຂົາແຕກເມືອແລ້ວ ເຂົາບໍ່ຢູ່ແລ້ວ. ເຮົາຕ້ອງເບິ່ງບ່ອນນີ້ພີ້ແມ. ຄວາມຈິງຄືຫຍັງ? ຖາມວ່າຄົນທີ່ເມືອນະ ເອົາເມືອຈາກອາເມລິການີ້ ທັງຮ້ອງທັງໄຫ້ ຈັບຂຶ້ນຍົນທັງຮ້ອງທັງໄຫ້ ບໍ່ຢາກໜີຈາກເຮືອນ ບໍ່ຢາກໜີຈາກລູກຈາກເມຍ. ຄັນວ່າເຂົາຊັງອາເມລິກາ ເຂົາບໍ່ມັກອາເມລິກາ ເຂົາຊິຮ້ອງໄຫ້ຊັ້ນບໍ? ນີ້ ເຈົ້າຊິໄປເບິ່ງຕັ້ງແຕ່ວິດີໂອພວກອັນຖ່າຍອອກມາຈາກເມືອງລາວ ຮອດເມືອງລາວແລ້ວເດີ ເມືອງລາວຈະເລີນແລ້ວເດີ ດີຫຼາຍແລ້ວເດີ ວ່າຊັ້ນ. ພວກກັນທີ່ເຂົາເອົາເມືອນີ້ ເຈົ້າບໍ່ເວົ້າແບບນັ້ນ ເຈົ້າກໍຕາຍ ເຂົາໃຫ້ເວົ້າ. ຄັນເຈົ້າບໍ່ເວົ້າແບບນັ້ນ ເຂົາກໍຈັບເຂົ້າຄຸກໄວ້. ເຈົ້າກໍຕ້ອງເວົ້າ ເວົ້າເພື່ອຄວາມຢູ່ລອດເຈົ້າ. ເປັນເຊັດອັບ ເປັນການເຊັດອັບກັນ. ນີ້ພີ່ນ້ອງ ໃຫ້ຄິດເອົາ ໃຫ້ພີ່ນ້ອງເຮົາຄິດເບິ່ງ ມາປຽບທຽບເບິ່ງເດີ. ຈັບເມືອນີ້ຮ້ອງໄຫ້ ຜູ້ບໍ່ໄດ້ມາອາເມລິກາ ເພາະເປັນຮ້ອງເປັນໄຫ້ ຕອນຢູ່ສູນກໍໄດ້ ຊິລົ້ມຊິຕາຍ ຢາກອອກມາອາເມລິກາ ແຕ່ມາຮອດອາເມລິກາແລ້ວລືມເພີ້ເຈີ້ ບໍ່ຈັກປະເທດທີ່ເຂົາໃຫ້ຄຸນເຂົ້າຄຸນນ້ຳ ບໍ່ຈັກປົກປ້ອງອາເມລິກາ. ບາງຄົນກາຍເປັນທຳລາຍອາເມລິກາ ບາງຄົນເປັນປໍລະປັກໃຫ້ອາເມລິກາ. ນີ້ເລື່ອງຂອງມັນ. ແລະຖາມວ່າ ພວກທ່ານຊິຢູ່ກັບເມືອງຈີນໄດ້ບໍ່? ປະເທດຈີນເຂົາຊິຮັບເຈົ້າໄປຢູ່ບໍ່? ຂະໜາດຄົນລາວໄປຢູ່ເມືອງຈີນນະ ໄປຢູ່ໃສ? ໄປຢູ່ເກາະໄຫໜານ. ຕອນນັ້ນກອງແລພາໄປ ປະມານ 5,000 ຄົນໄປຢູ່ເກາະໄຫໜານ. ບັກຄຳຮ້ອຍກໍໄປຢູ່ເກາະໄຫໜານ ເກາະໄຫໜານນັ້ນແຫຼະ ເກາະໄຫຫຼຳບໍ ຫຼືເກາະອີ່ຫຍັງ ມັນເອົາໄປໄວ້ຢູ່ຫັ້ນໄດ໋ຈີນ. ໃຫ້ເຈົ້າໄປເຮັດໄຮ່ເຮັດນາ ໃຫ້ເຈົ້າໄປຫາກິນຕາມປ່າຕາມດົງນັ້ນແຫຼະ. ຢູ່ບໍ່ໄດ້ກໍແລ່ນມາຢູ່ລາວເດ້ບັກຄຳຮ້ອຍ. ຊິເອົາເຮັດໜ້າປົກໃຫ້ເດີບັກຄຳຮ້ອຍມື້ນີ້ນະ. ຊິເອົາລົງໜ້າປົກໃຫ້ເບິ່ງ ຊິເອົາລົງໜ້າໜຶ່ງໂລດເດີ. ໜ້າຕານາຍຄຳຮ້ອຍ ນັກປະຕິວັດໃຫຍ່ ນັກໂຄ່ນລົ້ມໃຫຍ່ລະຄຳຮ້ອຍນະ. ໄປຖາມມັນເບິ່ງດູ ຄຳຮ້ອຍເປັນຈັ່ງໃດ? ໄດ້ການປະຕິວັດມາແລ້ວ ເຈົ້າໄດ້ຫຍັງແດ່? ໂຄ່ນລົ້ມລະບອບນັ້ນລົງໄປແລ້ວ ເຈົ້າໄດ້ຫຍັງແດ່? ໜີໄປຢູ່ຈີນຢູ່ບໍ່ລອດ ກັບຄືນມາ. ນີ້ ເຫັນແລ້ວບໍ່ຄວາມຈິງ? ບໍ່ມີໃຜດອກຢາກກັບລາວນັ້ນ. ພວກເມືອງລາວນີ້ນະ ຖ້າວ່າອາເມລິກາເປີດໃຫ້ວີຊາເຂົ້າມານະ ຂ້າພະເຈົ້າວ່າ ໝາມັນກໍຊິວີຊາມາໄດ໋. ມັນບໍ່ຢາກໃຫ້ແກວກິນ ມັນບໍ່ຢາກໃຫ້ພວກລາວແດງກິນ ມັນຊິຂໍວີຊາມາຕ່າງປະເທດໄດ໋ ໝາກໍໄດ້. ຂ້າພະເຈົ້າວ່າເສົາໄຟຟ້າກໍຊິຍ້າຍມາ ຄັນມັນຍ້າຍມາໄດ້. ເຂົາວ່າຄຳຮ້ອຍຕາຍແລ້ວແມ່ນບໍ່? ອາດຊິຕາຍ ເພາະວ່າທຳມາຫາກິນຍາກເດ້. ຢູ່ກໍຢູ່ໄປຊັ້ນແຫຼ້ວ. ມາແຕ່ຈີນແລ້ວກໍເປັນແບບນັ້ນແຫຼ້ວ. ອາດຊິຕາຍແລ້ວ. ໄດ້ຫຍັງແຫຼະ? ລົ້ມບ້ານລົ້ມເມືອງ, ຊັກເສິກເຂົ້າບ້ານ, ເອົາຄອມມິວນິດເຂົ້າບ້ານແລ້ວເປັນແນວໃດ? ແລະໄດ້ຫຍັງຄຳຮ້ອຍ? ໄດ້ເປັນນາຍພົນນາຍພັນ? ໄດ້ເປັນລັດຖະບານ? ບໍ່ໄດ້ເປັນ. ເຮັດສຳເລັດຮຽບຮ້ອຍ ເຂົາຊິຈັດການໂຕນໜີໄປຈີນພຸ້ນ. ມັນບໍ່ແມ່ນເດ້. ຄັນມັນໄປຢູ່ເມືອງໄທດົນ ເຂົາຊິຂ້າມັນເດ້. ມັນກໍເລີຍຕັດສິນໃຈໄປຈີນ, ຈີນເອົາໄປ. ປະເທດໃດເອົາໄປ ມັນກໍໄປ. ເຫັນບໍ່? ແທນທີ່ໄປຢູ່ຈີນ ຊິໄດ້ໄປຢູ່ສິບສອງປັນນາ ຊິໄປຢູ່ນຳນັ້ນ ເຂົາກໍບໍ່ໃຫ້ໄປຢູ່ໃດ. ເຂົາບໍ່ໄດ້ໃຫ້ເຈົ້າໄປຢູ່ຕາມໃຈເຈົ້າໃດ ເມືອງຈີນນະ. ເຂົາໃຫ້ໄປຢູ່ເກາະໄຫໜານອັນດຽວຫັ້ນ, ຢູ່ໃນເກາະໃນດອນຫັ້ນ. ຈະໄປຢູ່ບ່ອນອື່ນບໍ່ໄດ້ເດ້. ສຸດທ້າຍແລ້ວບໍ່ໄດ້ຫຍັງແມ່ນບໍ່ລະ? ນີ້ ພວກໝູ່ຂ້າພະເຈົ້ານີ້ຢູ່ໃນລາວນັ້ນ ເຮັດວຽກໃຫ້ເຂົາຮຽບຮ້ອຍແລ້ວ ໄດ້ຫຍັງຄູ່ມື້ນີ້? ມັນບໍ່ໄດ້ຫຍັງເດ້. ເຫັນແຕ່ປະເທດທຳລາຍຕໍ່ໜ້າຕໍ່ຕາກໍບໍ່ກ້າເວົ້າ ເພາະວ່າຢ້ານຢູ່ບໍ່ໄດ້. ມືນຕາໂລໂລຢູ່ແລ້ວ ບໍ່ໄດ້ເວົ້າຫຍັງໄດ້ເດ້. ພວກເຂົາເວົ້າຫຍັງບໍ່ໄດ້ພີ່ນ້ອງ. ມັນຢູ່ນຳລະບອບນີ້ ມັນກໍໄດ້ຕັ້ງແຕ່ຊົມເຊີຍ. ເບິດຄຳເວົ້າຂອງມັນມີແຕ່ວ່າຊົມເຊີຍ. ຊົ່ວກໍຊົມເຊີຍ, ດີກໍຊົມເຊີຍ. ເບິດເທົ່ານັ້ນ. ແມ່ນ ຄົນຈີນຢາກມາການາດານີ້ ຈ້າງໃຫ້ຄົນໄປແຕ່ງງານເອົາຫັ້ນນະ, ໃຫ້ຜູ້ລະແສນ ຜູ້ລະ 200,000. ຢາກມາການາດາໃດ໋, ເຈັກຢາກອອກຈາກປະເທດຈີນໃດ໋ ພວກຮັ່ງມີນະ. ຢາກໃຫ້ຄົນລາວໄປແຕ່ງງານ, ຢາກໃຫ້ຄົນອົບພະຍົບນີ້ໄປແຕ່ງງານເອົາຢູ່ເມືອງຈີນພຸ້ນໃດ໋. ເຫັນແລ້ວບໍ່ພີ່ນ້ອງ ຄວາມຈິງ? ຖືກຫຼອກແມ່ນບໍ່ລະ? ດັ່ງນັ້ນ ພວກທີ່ຍັງບໍ່ຮູ້ຈັກນັ້ນນະ ຍັງໃຝ່ຝັນຢາກເປັນອັນນັ້ນ ຄອມມິວນິດ, ຍັງໃຝ່ຝັນຢາກເປັນຈີນ, ຍັງໃຝ່ຝັນຢາກເປັນຣັດເຊຍ, ດັ່ງທີ່ໃນປະເທດໄທເວົ້າກັນ, ບາງຄົນບໍ່ຮູ້ຈັກຫັ້ນນະ ກໍເປັນແບບນັ້ນໃດ໋ ນ້ອງທະນະພອນ. ເຂົາຍັງຄິດວ່າພວກນັ້ນດີເດ້, ອາເມລິກາບໍ່ດີເດ້. ເຂົາຟັງການໂຄສະນານະ, ລຸງຈັ່ງສວນຄຳເວົ້ານັ້ນແຫຼະ, ອັນນັ້ນແຫຼະຈັ່ງບອກນະ. ຂ້າພະເຈົ້ານີ້ເປັນອົບພະຍົບມາຈາກປະເທດໂຕເອງນະ, ມາເວົ້າໃຫ້ເຈົ້າຟັງນີ້ ເຈົ້າຊິເຊື່ອບໍ່ ຫຼືເຈົ້າຊິບໍ່ເຊື່ອ? ຄົນໄທຍັງງົງຢູ່ເດ້ບາງຄົນນະ. ຍັງຄິດວ່າຈີນນີ້ຊິສ້າງທາງລົດໄຟມາ, ຊິເຊື່ອມໂຍງເສດຖະກິດໄປຫາປະເທດນັ້ນປະເທດນີ້. ຖ້າຈີນມາແລ້ວ ເຮົາຊິຈະເລີນ, ເຮົາຊິລວຍ. ຈັກໜ້ອຍມັນຊິມີສີເທົາມາ, ຈັກໜ້ອຍມັນຊິມີສີຂຽວມາ. ພວກເຈົ້າຍັງບໍ່ໄດ້ເຈີ, ໃຫ້ພວກເຈົ້າເຈີຊະກ່ອນ, ພວກເຈົ້າຊິນ້ຳຕາເຊັດຫົວເຂົ່າ. ຂ້ອຍນີ້ເຈີມາແລ້ວ, ຂ້ອຍຈະບໍ່ບອກອີ່ຫຍັງດອກ. ໃຫ້ພວກເຈົ້າລອງຊິມເບິ່ງ. ຄັນພວກເຈົ້າບໍ່ຈັກກໍລອງຊິມເບິ່ງເດີ ວ່າເມືອງຈີນມັນໂຫດຂະໜາດໃດ, ລັດທິຄອມມິວນິດມັນໂຫດຂະໜາດໃດ. ພວກເຈົ້າກໍເອົາມັນມາຊິມເດີ. ຊິມເບິ່ງ ຄັນບໍ່ຈັກ. ພີ່ນ້ອງຄົນໄທນະ ເອົາມາຊິມເບິ່ງເດີ. ສ່ວນປະເທດລາວເຮົານີ້ເຈີມາແລ້ວ, ຂະເໝນເຂົາກໍເຈີມາແລ້ວ, ຕາຍເປັນ 4-5 ລ້ານຄົນແລ້ວ. ເຖິງຊິແມ່ນລຸ້ນໃໝ່ກໍຢ່າ, ແຕ່ເຂົາປູກຝັງມາ, ມີຄົນໂຄສະນາຊວນເຊື່ອມາ, ມີທູດຈີນ, ມີທູດຄອມມິວນິດຄອນແທັກມາ, ມັນກໍເລີຍເປັນແບບນັ້ນ. ຂ້າພະເຈົ້າໄປຖາມເບິ່ງແລ້ວ, ເປັນຫຍັງເຂົາຈະເປັນແບບນັ້ນ? ເພາະມັນມີສາຍໃດເນາະ ທະນະພອນ. ລາວແດງກໍສົ່ງໄປຊຽງໃໝ່ ໄປສະແດງນັ້ນ ໄປສະແດງນີ້ ຄົນອາເມລິກາ ຄົນການາດາ ຄົນຢູໂຣບນີ້ນະ ນິຍົມຈີນຍ້ອນຫຍັງ? ເຂົ້າໃຈວ່າຈີນນີ້ດີຍ້ອນຫຍັງ? ເພາະວ່າເຂົາສົ່ງນາດຕະສິນ ລະຄອນ ການຟ້ອນ. ໂອ້ ນັກສະແດງນີ້ສຸດຍອດເລີຍລະ ຈີນນີ້ນະ. ຝຣັ່ງເຫັນແລ້ວນ້ຳຕາຊຶມພຸ້ນແຫຼະ. ໂດດເຕັ້ນໂຫດໂຜນໂລດເລ່ນ ຟ້ອນສິງໂຕ. ຝຣັ່ງນີ້ນິຍົມ ເພາະວ່າເຂົາບໍ່ຈັກເດ້ ເຂົາບໍ່ເຄີຍເຫັນເດ້. ສະບາຍດີໃໝ່ໆ. ດັ່ງນັ້ນຝຣັ່ງນີ້ເຊື່ອໄວ. ໄປເບິ່ງໂລດ. ຢາກເບິ່ງນີ້ ເບິ່ງຕອນຄູບາມາຍ່າງສັນຕິພາບນີ້ນະ ຝຣັ່ງນີ້ ໂອ້ຍ ໄປນົບໄປໄຫວ້ ຝຣັ່ງກໍໄດ້ ເພາະວ່າເຂົາເຊື່ອງ່າຍ. ເຂົາບໍ່ໄດ້ຮູ້ຈັກເຫດຜົນອື່ນດອກ. ເຂົາເຫັນແຕ່ປັດຈຸບັນວ່າແມ່ນຫຍັງແລ້ວກໍແລ້ວ. ຝຣັ່ງນີ້ ສິ່ງໃດຖືກໃຈແລ້ວກໍແລ້ວ ໝົດເທົ່ານັ້ນ. ເຂົາບໍ່ໄດ້ຄິດຄົ້ນ ເຂົາບໍ່ໄດ້ຂຸດຄວ້າ. ໃຫ້ເຮົານີ້ມັນຖືກມາແລ້ວ ເຮົາຄົ້ນຄວ້າໄດ໋. ດັ່ງນັ້ນພີ່ນ້ອງ ຖ້າເຮົາບໍ່ເຂົ້າໃຈນີ້ນະ ເຮົາກໍຈະອິ້ນອ້ອຍໄປຕາມເລື່ອງນັ້ນ. ການໂຄສະນາຊວນເຊື່ອ ໂລກເສລີເຂົາບໍ່ໄດ້ໂຄສະນາຊວນເຊື່ອເລື່ອງຂອງມັນນະ. ເຂົາບໍ່ໄດ້ສົນໃຈເລື່ອງໂຄສະນາ ເຂົາບໍ່ໄດ້ແຊກແຊງແບບນັ້ນ. ແຕ່ວ່າພວກຄອມມິວນິດ ພວກຜະເດັດການເຂົາແຊກແຊງ ເຂົາມີເປົ້າໝາຍ ເຂົາມີການຈັດຕັ້ງເຄື່ອນໄຫວ. ກໍໄທກໍລ້ອມຮອບດ້ວຍປະເທດຄອມມິວນິດ ໄທມັນຈະໄມ່ເຈີໄດ້ໄງ? ພູມຄຸ້ມກັນໄທນີ້ຊິ ມັນມີມານານແລ້ວນະ ໄມ່ງັ້ນໄມ່ລອດ ຊ່ວຍເຫຼືອຮອບໆນີ້ນະ. ກະ ເຮົາກໍຮູ້ແລ້ວວ່າມັນລອບໆ. ວິທີບໍ່ຢາກໃຫ້ມັນລອບໆເຮັດຈັ່ງໃດ? ອີຕາທຳລາວເຮັດຈັ່ງໃດ ລາວບໍ່ຢາກໃຫ້ຄອມມິວນິດລອບໆ? ເຈົ້າຄົງຮູ້ເລີຍນະ ຕາຕາຣາ. ຄອມມິວນິດໃນປະເທດເວເນຊູເອລາ ຕັດຫົວມັນແລ້ວເອົາຄົນໄປໃສ່. ຄອມມິວນິດໃນຄິວບາ ຕັດຫົວມັນແລ້ວເອົາຄົນໄປໃສ່. ແຕ່ເຈົ້າພັດໄປສົ່ງເສີມມັນ. ເຈົ້າໄປຟ້ອນລຳວົງນຳມັນຫັ້ນນະ ມັນຍິ່ງມີພະລັງຂຶ້ນມາຕິ ຄອມມິວນິດ. ໃຫ້ເຈົ້າໄປຟ້ອນລຳວົງມັນຫຼາຍໆເດີ ໄປ ເຕ້ຍລົງສາລະວັນ ເຕ້ຍລົງນຳມັນເດີ. ຖືກໃຈມັນແຫຼະ ບັກທອງລຸນນະ ບັກສອນໄຊນະ ມັນໄດ້ຟ້ອນລຳວົງນຳເຈົ້ານະ. ເອີຍ ມັນຕີທຽບນະ ມັນຕີທຽບເຈົ້າແລ້ວ. ພວກລັດທິຄອມມິວນິດ ຄັນວ່າປະທານປະເທດ ປະທານປະເທດ ປ.4 ເຈົ້າກໍຕີທຽບກັນໄດ້ ທຽບກັນເລີຍເຈົ້າ. ຕີເທົ່າກັນກັບເຈົ້າ. ເຈົ້າຢາກຮັກສາມັນໄວ້ເດ້ ແຕ່ອາເມລິກາເຂົາບໍ່ຮັກສາເດ້ ຄອມມິວນິດເດ້ ເຂົາປາບເດ້ ເຂົາຈະບໍ່ໃຫ້ຢູ່ໃກ້ເຂົາເດ້. ວິທີເຂົາບໍ່ໃຫ້ຢູ່ໃກ້ເຂົາເຮັດຫຍັງ? ເຂົາກໍສົ່ງເສີມພວກທີ່ເປັນປະຊາທິປະໄຕ. ອັນນີ້ເຈົ້າພັດປາບພວກປະຊາທິປະໄຕ ສົ່ງເສີມຝ່າຍຄອມມິວນິດ ກໍແປວ່າເຈົ້າຢາກເປັນຄອມມິວນິດ ບໍ່ແມ່ນເຈົ້າຢາກຢູ່ລອດດອກ. ຂໍໂທດເດີທີ່ເວົ້າໄປນີ້ນະ. ເຂົາໄມ່ເສຍຮູ້ດອກ ໄມ່ເສຍຮູ້ແນ່ນອນ. ມັນຢູ່ທີ່ເຈດຕະນານັ້ນແຫຼະ. ຢ່າເຂົ້າໃຈນະ ເຈົ້າຊິວ່າເຈົ້າໄດ້ປຽບເຂົາ ແຕ່ວ່າປະຊາຊົນເຈົ້າງົງ ປະຊາຊົນເຈົ້າເຊື່ອໄປທາງນັ້ນ. ເອ ປະຊາຊົນເຈົ້າໄປຄິດບໍ່ຖືກ ອາດຈະຄິດໄດ້ແຕ່ເຈົ້າຄົນດຽວ ແຕ່ປະຊາຊົນເຈົ້າບໍ່ເຂົ້າໃຈ ເພາະນະໂຍບາຍເຈົ້າເປັນແບບນັ້ນ. ນີ້ ແຕ່ອາເມລິການີ້ ລັດຖະບານເຂົາຊັດເຈນແມ່ນບໍ່? ຊັດເຈນ ໄມ່ເອົາຄອມມິວນິດ ປາບ.